ປາດ ທຸລຽນມີແຕ່ພູໃຫຍ່ໆ ເປັນຕາແຊບແທ້ນີ້ເຮີ. ທຸລຽນຈ້າ ທຸລຽນ ຂາຍກະຂາຍ ແລກກະແລກ ນີ້ ມີຮອດເຂົ້າຫໍ່ສາຫຼ່າຍພຸ້ນນະ. ປາດ ເປັນຕາແຊບ ມີລົດຫຍັງແດ່ເຮີ? ໄຂ່ກຸ້ງ ແຊລມອນ ສະໄປຊີ. ອະລ່ອຍ ນີ້ ໂອນິກິລິ ໄຊ່ແຊລມອນ ລົມຄວັນ ຍ່າງຊີອິ້ວ ແລ້ວກະຊິມີນີ້ ໄສ້ໝູຜັດຊອດ ໄສ້ໝູຜັດຊອດ ໂຄຊູຈັງ ໂຄຊູຈັງເລີຍນະທ່ານ. ອັນນີ້ຈະເປັນໄຂ່ກຸ້ງແຊລມອນສະໄປຊີ ເອົາ ອັນນີ້ຈະເປັນໄສ້ໄຂ່ຫວານ ໄຂ່ກຸ້ງ. ອັນນີ້ອະລ່ອຍ ແຊບ ອະລ່ອຍທຸກໜ້ານັ້ນແຫຼະ. ຂາຍ ຂາຍຈ້າ ຂາຍ. ປາດ ທຳມື້ນີ້ເປັນພໍ່ຄ້າຂາຍທຸລຽນຕິເຮີ? ຊື້ທຸລຽນຊ່ອຍໜ່ອຍເດີຈ້າ. ສະຫວັດດີທ່ານຜູ້ຊົມ ສະບາຍດີ ສະບາຍດີຕອນທ່ຽງພີ່ນ້ອງຈ໋າ. ນາງຫັງກະເອົາມາໃໝ່ໆ ສົດໆ ເອົາມາຈາກຝັ່ງໄທນະຈ໋າ. ຊຸມື້ນາງອັນ ຫັນເປັນແມ່ຄ້າຂາຍທຸລຽນແລ້ວ ເອົາທຸກຢ່າງ. ເອີ ມື້ກ່ອນນາງກະໄປເດ້ ມື້ສອງສາມມື້ກ່ອນ ນາງກະຫອບມາຈົນບໍ່ໄດ້ ຂີ່ມໍເຕີໄຊໄປເດ້ນີ້ ບໍ່ໄດ້ຫອບແຕ່ທຸລຽນມາພີ່ນ້ອງ. ຂະໜົມນົມເນີຍ ກະເອົາມາຂາຍຕາມກະແສພີ່ນ້ອງ. ຊ່ວງນີ້ທຸລຽນກຳລັງແບບມາແຮງເນາະ ນາງກະເອົາມາຂາຍກັນພີ່ນ້ອງ. ກະຍັງມາຄຸຍກັນຢູ່ ວາງແຜນກັນຢູ່ ເອົາ ສະຫຼຸບຊິໄປເອົາທຸລຽນມາຂາຍດີບໍ່ ເອີ ເນາະ ຄຸຍກັບແມ່ຄ້າໄວ້ ດີວກັບແມ່ຄ້າໄວ້ ເພິ່ນວ່າຊິໄລ່ລາຄາສົ່ງໃຫ້ ຖ້າບໍ່ຢາກຂ້າມໄປເອົາເອງກະຊິຝາກເຮືອເຂົາເຈົ້າມາສົ່ງຮອດຝັ່ງນີ້ແຫຼະ ໃຫ້ໄປຮັບເອົາ ວ່າບໍ່ຕ້ອງເສຍຄ່າທ່າ ຄ່າດ່ານ ຄ່າເຮືອ. ໄປເອົາມາຂາຍບໍ່ແສງ? ແຕ່ມື້ກ່ອນນະ ນາງເອົາມາຂາຍນະ ມື້ດຽວເບິດແມ່ນບໍ່? ແມ່ນ ໝົດນະຈ໋າ ເພາະວ່າຂາຍທາງອອນລາຍ ໂພສລົງໄປແປັບດຽວ ເຂົາເຈົ້າກະສັ່ງຜູ້ລະແພັກສອງແພັກກະເບິດແລ້ວເນາະ. ອັນນີ້ນາງເອົາທຸລຽນມາ 12 ແພັກນະຈ໋າ ນີ້ ຕິດລາຄາລຽບຮ້ອຍພີ່ນ້ອງ. ບາງຄົນນະ ຢາກໄດ້ຂອງຖືກ ໄປເອັຟທຸລຽນລູກເປັນລູກມາຈາກອອນລາຍ ພໍຊື້ມາແລ້ວກະເນົ່າແດ່ ບໍ່ສຸກແດ່ ອ່ອນແດ່ ແກ່ແດ່ເນາະ. ຄັນຢາກແຊບໆ ແລ້ວຊື້ເປັນແພັກແບບນີ້ເລີຍ ເຂົາເຈົ້າປອກໃຫ້ລຽບຮ້ອຍເນາະ. ເປັນຂອງຈິງເລີຍ. ອັນນີ້ຈະເປັນແບບ ເຮົາຈະເຫັນຂອງຈິງແລ້ວ. ອັນນີ້ຈະເປັນກອບ ເນື້ອໄກ່ສີກອບນອກນຸ້ມໃນ. ອັນນີ້ຈະນິ້ມ ນິ້ມນິດໜ້ອຍ. ອັນນີ້ກອບ ສຸກກອບ. ອັນນີ້ຈະເປັນກອບນອກນຸ້ມໃນເນາະ. ອັນນີ້ຈະຄ່ອນຂ້າງຈະນິ້ມນິດໜຶ່ງ. ແມ່ມາຊື້. ນີ້ ຖາມວ່າແພງບໍ່? ບໍ່ມີໃນຕະຫຼາດນະແພງ. ອັນນີ້ນະປະມານ 500 ກວ່າ 600 ເນາະ. ແຕ່ອັນນີ້ນາງຂາຍແຄ່ 400 ກວ່າບາດ 450 ອັນນີ້ 400 ນະຈ໋າ. ພູໃຫຍ່ໆ ເປັນ ອັນນີ້ຈະເປັນກອບເນື້ອໄກ່ສີກນະຈ໋າ. ນີ້ 350 ບາດ ແພັກໂຕໆ ຫອມໆ ຫວານໆ ຮັບປະກັນ. ນີ້ ອັນນີ້ກະ 280 ອັນນີ້ 300 ພູໃຫຍ່ໆ ນີ້. ເປັນຕາແຊບບໍ່? ທຳ ເຈົ້າຊິຊີມອັນໃດ? ຣີວິວເບິ່ງດູ. ຮະ? ພໍ່ຄ້າຣີວິວ ຣີວິວໂຕນີ້ 450 ນີ້. ເອີ ບໍ່ມີເງິນຈ່າຍ. ນ້ອງທຳວ່າ ນ້ອງຖືເປັນເພື່ອເປັນສິລິມົງຄຸນດູ. ນ້ອງທຳບອກວ່າ ອັນ ບໍ່ມີສະປອນເຊີ ບໍ່ກ້າຣີວິວ. ມັກຢູ່ ຢາກກິນຢູ່ ມັກກິນຢູ່ທຸລຽນນະ. ເຈົ້າມັກແບບໃດ? ແບບສຸກນິ້ມ ຫຼືວ່າແບບກອບ? ລະຫວ່າງນີ້ນະ ເຈົ້າມັກໂຕໃດ? ແບບກອບ. ຄັນແບບກອບແລ້ວ ຂ້າງຫຼັງເຈົ້າພຸ້ນ ມັນຊິກອບເບິດອັນນັ້ນ ຂະໜົມ. ນີ້ກະມີເດີຈ້າ ຂະໜົມ. ນາງໄປມໍເຕີໄຊພີ່ນ້ອງ ໄປມາແຕ່ລະເທື່ອຈົນລາກມາບໍ່ໄດ້. ລອງຣີວິວໂຕນີ້ ເລືອກເອົາ. ມີ ໃຫ້ເອື້ອຍເມຍຖື ເອົາເມຍຖື ໃຫ້ບ່າວຮຳເລືອກ. ມັນມີອັນໄຂ່ ໄຂ່ຫວານ ໄຂ່ກຸ້ງ. ອັນນີ້ຊິເປັນໄຂ່ກຸ້ງແຊລມອນ. ອັນນີ້ໝູຊອດ. ອັນນີ້ຈະເປັນແຊລມອນລົມຄວັນບໍ່? ແມ່ນໆ. ນີ້ ອັນນີ້ໄຂ່ຫວານ ໄຂ່ກຸ້ງ. ອັນນີ້ໄຂ່ກຸ້ງລ້ວນ. ອັນນີ້ໄຂ່ກຸ້ງລ້ວນ. ຊິກິນອັນນັ້ນບໍ່? ມັນເປັນຂ້າວຫໍ່ສາຫຼ່າຍນະຈ໋າ. ອັນນີ້ກະຂາຍນະຈ໋າ. ຂາຍດີໄດ໋ຢູ່ຫັ້ນ ເອົາມານະ. ມື້ນັ້ນນາງເອົາມານະ ນາງຂາຍເບິດເນາະ. ອັນນີ້ຊື້ຈາກເຊເວັ່ນ ຫຼືວ່າບິກຊີ? ບໍ່ແຊງ ຮະ? ຊື້ຈາກເຊເວັ່ນ ຫຼືບິກຊີ? ບິກຊີ. ບິກຊີນະຈ໊ະ. ເກືອບເບິດຂອງເຂົາ ເອົາມາ 15 ອັນ. ຫຼາຍຄົນວ່າຄືຂາຍແພງແທ້ ອັນນີ້ 25 ບາດນະຈ໊ະ. ໜຶ່ງ ພີ່ນ້ອງ ນາງເຮັດໜັງສືໄປເນາະ ແລ້ວກໍຄ່າເຮືອໄປກັບ ແລ້ວກໍຄ່າຝັ່ງນັ້ນ ດ່ານຝັ່ງນັ້ນອີກ ແລ້ວກໍຄ່າສາມລໍ້ໄປອີກ ໄປກັບອີກ ກໍເບິດຫຼາຍຢູ່. ເພາະສະນັ້ນຊື້ມາກໍຕ້ອງຫວັງກຳໄລຢູ່ແລ້ວເນາະ ເພາະສະນັ້ນກໍຊິມາຂາຍຖືກໆ ກໍຄືຊິບໍ່ໄດ້ກຳໄລເດ້. ແກະເປັນຢູ່ ແກະໃຫ້ລາວດູແສງ. ມັນມີບ່ອນສີກ ເຂົາດຶງຕະລືດໂລດ. ກິນແມ່ເມີຍ ຊິເອົາໃສ່ຫຍັງ? ປາແຊລມອນ ເປັນຂ້າວຫໍ່ສາຫຼ່າຍ. ນ້ອງທຳບອກວ່າ ຢາກກິນທຸລຽນ ແຕ່ບໍ່ມີສະປອນເຊີ ເພິ່ນວ່າເພິ່ນຢ້ານເສຍເງິນ. ເອົາ ກິນໂລດທຳ ດຽວຂ້ອຍຈ່າຍໃຫ້ ແຕ່ວ່າຕ້ອງຫັກເງິນເດືອນ. ໄດ້ຍິນຢູ່ ບໍ່ເວົ້າເດ້ ຄັນຊິຫັກເງິນລາວນະ. ຄັນວ່າຈ່າຍເງິນນີ້ລາວຊິບໍ່ປາກ. ຄັນເວົ້າພື້ນຈ່າຍເງິນແລ້ວບໍ່ກິນ. ຄວັກມາເງິນເຈົ້າ ປີລະເທື່ອ ເຈົ້າກໍຊື້ກິນແດ່ທຳ. ຫໍ່ເປັນບໍ່ສາຫຼ່າຍ? ເອົ້າ ແທ້ ໂອ້ຍ. ເຊື່ອບໍ່ວ່າບໍ່ມີໄປຢູ່ກຸງເທບ 13 ປີພີ່ນ້ອງ. ເມື່ອກ່ອນນະ ຢູ່ກຸງເທບ 13 ປີ ບໍ່ເຄີຍກິນເລີຍເດ້ທຸລຽນ ກໍຄືບໍ່ມັກເນາະ ກໍບໍ່ໄດ້ວ່າເໝັນດອກ. ເຂົາເຈົ້າຊື້ມາຝາກ ມາແຕ່ຈັນລູກສອງລູກ ບໍ່ມີຍັງບໍ່ກິນເດ້. ລອງໃຫ້ແມ່ເບິ່ງດູຫາ ຊິມເບິ່ງດູ. ເພິ່ງຊິມາກິນທຸລຽນຢູ່ບ້ານ ກິນ ຫຍິບເທື່ອລະເລັກເທື່ອລະໜ້ອຍແຫຼະ ແຕ່ຊຸມື້ນີ້ກະກິນຢູ່ ກະບໍ່ເຖິງກັບວ່າມັກເນາະ ກິນກະໄດ້ ບໍ່ກິນກະໄດ້ຈັ່ງຊີ້. ກະແຊບກະຫຍັງຢູ່ ເພາະວ່າທຸລຽນມັນກະຊິຫອມໆ ມັນໆ ຫວານໆ ໃນໄສ້ໆ ມັນນະທຳ ແຊບຢູ່. ຍັງບໍ່ທັນສຸກ ຍັງກະເຖິງ ແຊບຢູ່. ເຂົ້າຫໍ່ສາຫຼ່າຍ. ທີຫຼັງວ່າຊື້ສາຫຼ່າຍແລ້ວມາຫໍ່ເອງໂລດ ທຳ ເຂົ້າໜຽວເຮົາກໍມີ. ນັ້ນແຫຼະ ຫໍ່ໃສ່ເຂົ້າສວຍນັ້ນເດ້. ກັດນີ້ເດ້ ໄຂ່ ຂອງເຈົ້ານະ ໃສ່ໄຂ່ກຸ້ງບໍ່ທຳ? ໄຂ່ກຸ້ງ ໄຂ່ກຸ້ງ ໄຂ່ຫວານ ນັ້ນໄງ ເອົາໄປປິ່ນໄປຣີວິວ ແຊບ ນີ້ໄງ ອະລ່ອຍ ໄຂ່ຫວານ ໄຂ່ຫວານໝາຍເຖິງໄຂ່ໄຂ່ບໍ່? ໄຂ່ກຸ້ງ ເປັນອະໄລ ແຊບບໍ່? ມື້ກ່ອນລາວກໍຊື້ມາບາກຫຼາຍ ຂາຍດີພີ່ນ້ອງ. ເວລາໄປຫາໝໍກໍບໍ່ມີ ຖ້າໄປແມັກໂຄຫອບມາສອງລົດເຂັນ ສາມລົດເຂັນ ແຕ່ວ່າໄດ້ຂາຍດີເດ້. ວ້າວ ໄສ້ມັນມີຊອດນຳ. ອີ່ລອຍເອົາໃສ່ຫຍັງ? ໄຂ່ຫວານກັບໄຂ່ອັນນັ້ນບໍ່? ຫຍັງວະ? ສະຫຼຸບຜ່ານຢູ່ທຳ ແຊບບໍ່? ໄດ້ຈັກຄະແນນ? 10 ຄະແນນ. ຄະແນນເຕັມ 10 ໃຫ້ເທົ່າໃດ? ໃຫ້ 8 ສະແດງວ່າບໍ່ປານໃດແລ້ວ. ບອກວ່າແຊບ ບອກວ່າແຊບ ເພາະໃຫ້ຄະແນນ ເພາະວ່າເຕັມ 10 ໃຫ້ 8. ໃຫ້ທຳໄມຫະ? ຄັນ 5 ນີ້ຖືວ່າບໍ່ແຊບເດ້ ບໍ່ຜ່ານເດ້ 5. ເຄີຍກິນຢູ່ ໃສ່ມັນແຊບຢູ່. ເມີຍລາວເຄີຍກິນນະເມີຍເນາະ. ສ່ວນໃຫຍ່ມີຂາຍຕາມເຊເວັ່ນ. ເຊເວັ່ນ ມັນຊິຫອມສາຫຼ່າຍເນາະ. ເຊເວັ່ນນະພາໝູ່ກິນ. ຂ້ອຍໄປຢູ່ກຸງເທບຕັ້ງຫຼາຍປີ ຂ້ອຍຍັງບໍ່ໄດ້ກິນເດ້. ໜຶ່ງ ບໍ່ແມ່ນວ່າບໍ່ມີເງິນຊື້ ຫຼືວ່າບໍ່ກິນເດ້ ແຕ່ວ່າແບບຂອງທີ່ບໍ່ເຄີຍກິນແລ້ວກໍບໍ່ກິນນະ. ເຮົານະໄວລຸ້ນນະ ເກີດມາອະໄລໄມ່ເຄີຍກິນຕ້ອງລອງນະເດັກໆ. ອັນນີ້ກໍເປັນຄັ້ງແລກຂອງນ້ອງທຳທີ່ລອງ. ຄືເຂົາບໍ່ກິນ ເນາະ. ທຸລຽນເດ້ ບໍ່ທຳ ບໍ່ຢາກຣີວິວບໍ່? ຮະ? ອັນທີ່ເຈົ້າກິນນະຈ່າຍເອງແມ່ນບໍ່ນີ້? ເອົາ ບໍ່ຈ່າຍເອງຄືກິນຊັ້ນນະ. ທຸລຽນຊິຣີວິວຢູ່ນີ້. ຫຶ? ບໍ່ ຣີວິວຢູ່. ຣີວິວໃຫ້ແດ່. ວ່າໃຫ້ຈັກຄະແນນ ແຊບບໍ່? ຣີວິວຟຣີເລີຍ. ອ້າວ ຂ້ອຍນະໃຫ້ເຈົ້າຣີວິວຟຣີ. ເພິ່ນບໍ່ໃຫ້ແມ່ກັດກ່ອນເນາະ ບັດກິນແລ້ວບໍ່ຢາກໃຫ້ແມ່ຊິ. ສະຫຼຸບແລ້ວບໍ່ແຊບແມ່ນບໍ່ເມີຍ? ນ້ອງເມີຍນະບໍ່ມັກ. ນັ້ນ ບໍ່ມັກ. ເຈົ້າເລືອກ ເຈົ້າເລືອກ ນ້ອງເມີຍ ບໍ່ ໃສ່ຫຍັງກໍອັນນັ້ນແລ້ວ. ຄັນຄົນບໍ່ມັກແລ້ວມັນກໍຄືບໍ່ແຊບ. ສະຫຼຸບນ້ອງເມີຍນະບໍ່ຜ່ານ. ເອົາໄປໃຫ້ແມ່ກິນ. ເພິ່ນບໍ່ເຄີຍກິນລົດນີ້. ແມ່ນ ເພິ່ນ ມື້ວ່າງຫັ້ນນະເພິ່ນກິນໄຂ່ຫວານວ່າ ນ້ອງທຳຖືວ່າໂອເຄ ໄດ້ໃຫ້ 8 ຄະແນນ. ນ້ອງເມີຍນີ້ຄືຊິໃຫ້ ໃສ່ຫຼາຍຂະໜາດ ໃຫ້ 1 ຄະແນນບໍ່? ສຳລັບໃຜທີ່ຢາກລອງກິນແລກໆ ຢາກແນະນຳ ທຸລຽນຈອງໄດ້ນະຈ໊ະ ຕອນນີ້ວ່າງທຸກແພັກ ນາງກຳລັງໂພສລົງເນາະ. ດຽວ ຖ້າທຸລຽນມັນຕ້ອງຂາຍເບິດ. ພາຍໃນມື້ສອງມື້ພີ່ນ້ອງ ຖ້າໄວ້ຫຼາຍມື້ແລ້ວມັນ ອັນນີ້ ມັນຊິສຸກ ເອົາແພັກໃດທຳ ໂຕນີ້ກອບນອກນຸ້ມໃນ ອັນນີ້ 380 ອັນນີ້ 320 ບໍ່ນີ້? ຫຶ? ແມ່ນ 320 ອັນນີ້ 350 ຫ່າງກັນ 50 ບາດເມີຍ ໂຕນີ້ຊິຄຸ້ມກວ່າ ຫ່າງກັນແຄ່ 30 ບາດເນາະ. ອັນນີ້ 300 ເພາະວ່າມັນຢາກສຸກນິ້ມ ແຕ່ວ່າມັນຫຼາຍ ອັນນີ້ຈະ 290. ອັນນັ້ນ 190 ເດີ. ອັນນີ້ 100 ກວ່າບາດ ອັນນີ້ 400 ເດີ ຄຸ້ມນີ້. ອັນນີ້ເທົ່າໃດຊະ? 199. ຖ້າກິນຕ້ອງກິນໂຕນີ້ ເອົາໂຕນີ້ ທຳມາກິນໂຕນີ້ເລັວໆ ຊິຈ້າງຣີວິວນີ້ເລັວໆ ໃຫ້ຈັກຄະແນນ ເພາະວ່າໂຕນີ້ມັນ 320 ໂຕນີ້ 350 ຫ່າງກັນ. ແກະເລັວໆ ແກະ ແກະດຶງອອກ ນີ້ໆໆ ລອງມັນຕົກ ເປັນຕາແຊບເດ້. ຊິມດູ ອັນນີ້ຄ່ອຍຊິມ. ອຸ້ຍ ອັນນີ້ຄືແບບບໍ່ນິ້ມເດ້ພີ່ນ້ອງ ມັນຈະກອບນອກນຸ້ມໃນນີ້ ບີບກໍບໍ່ນິ້ມນີ້ ແຕ່ວ່າມັນໜຶບໆໜ້ອຍໜຶ່ງເນາະ ແຕ່ວ່າບໍ່ ອັນນີ້ພໍດີສຳລັບຄົນທີ່ບໍ່ມັກ ແຕ່ອັນນີ້ຟູໃຫຍ່ນະຈ໊ະ ສີ່ຫ້າຟູ. ຊິມ ນີ້ໆ ໂຕໃຫຍ່ນີ້ທຳ ເອົາຂຶ້ນມາແກະດູ ນັ້ນ ເມັດມັນນິດດຽວ ນີ້ໆໆເນາະ ເມັດມັນນິດດຽວ. ມາ ມາ ມາຊິມ ເອີ້ນແມ່ເຈົ້າມາຊິມ ແມ່ທຳ ມາຊິມແມ່ ແມ່ເຈົ້າກໍມັກນະ. ແມ່ລາວ ອັນນີ້ເຂົາເອົາໄປອັນນັ້ນກ່ອນເດີ ໄປຖ່າຍຣີວິວບໍ່? ອັນນີ້ແບບວ່າກອບນອກ ກອບແບບເນື້ອໄກ່ສີກ ບໍ່ແມ່ນກອບນອກນຸ້ມໃນ. ຈະໄດ້ທຳ ໃຫ້ຄະແນນເຕັມ 10. ຊິມດູຈ້າຍ ປີ້ງໜ້ອຍໜຶ່ງ ນ້ອຍອັນນີ້ນະ ແຊບບໍ່ຈ້າຍ? ແຕ່ອັນນີ້ແບບກອບເດ້ພີ່ນ້ອງ ເນື້ອໄກ່ສີກ ແຕ່ວ່າບໍ່ນິ້ມແຮງ ພໍດີແຊບສ່ຳນີ້ນະ. ແລ້ວກໍບໍ່ກອບເກີນ ແບບວ່າ ອັນນີ້ເນາະ ໄດ້ນີ້ ເປັນເນື້ອ ເນື້ອຊີ້ນໄກ່. ອັນນີ້ເປັນທຸລຽນໝອນທອງບໍ່? ສ່ວນໃຫຍ່ເປັນຫຍັງເຂົາເຈົ້າຄືນິຍົມກິນທຸລຽນໝອນທອງ? ສະໄໝແຕ່ກີ້ຄືວ່າກ້ານຍາວບໍ່ແຕ່ກີ້? ມັນມີຫຼາຍພັນເດ້. ແລ້ວມັນມີຫຼາຍພັນເດ້ລະ ອັນພັນຫຍັງນະ ອັນໜຶ່ງອະ. ເຂົາບອກວ່າຫຼົງລັບແລນະແຊບ ແຕ່ວ່າມັນບໍ່ຄ່ອຍມີຂາຍແຖວເຂດເຮົາ ແຖວເຂດ ບາງພັນນະປູກຍາກ ແລ້ວກໍຫາຍາກ ແລ້ວກໍແພງພ້ອມ. ທຸລຽນນະເປັນຜົນລະໄມ້ທີ່ລາຄາແພງຕະຫຼອດການເນາະ ແລ້ວກໍສາມາດຂາຍໄດ້ທັງປີເນາະ ລາຄານີ້ບໍ່ຕ່ຳກວ່າ 100 ຂະໜາດລູກປອກແປກແບບນີ້ນະ ຍັງບໍ່ຕ່ຳກວ່າ 100 ແລ້ວພີ່ນ້ອງ ເຂົາຂາຍແຖວບ້ານກໍ 150. ມີລູກຄ້າຖາມລາຄາມາຄ່ະ. ລູກຄ້າສັ່ງມາແລ້ວ ຂາຍ ຂາຍ ຖ່າຍຮູບໃຫ້ລູກຄ້າດູກ່ອນ. ແນະນຳແພັກໃຫຍ່ແສງ 400 ຄຸ້ມ 450. ລູກຄ້າທັກມາແລ້ວ ມື້ກ່ອນນາງຊື້ມາກໍເບິດເດ້ ມື້ນີ້ນາງກໍເລີຍໄປເອົາອີກ ຕະຫຼາດວັນອາທິດ. ມາ ຈັບມາ ຈັບມາ. ດຽວຕ້ອງລຽງລາຄາ. ແກະເບິ່ງດູທຳ ເຂົາຜ່າຢູ່ ເຂົາບໍ່ໄດ້ຜ່າ. ຜ່າກໍມັນຢາກແກະ. ເຂົາຜ່າ ບໍ່ໄດ້ຜ່າຮອດຂ້າງໃນມັນ. ອໍ ຜ່າ ແບບເຂົາກຣີດເປືອກ ແຕ່ເຂົາກຣີດເປືອກແລ້ວມັນຖືກໜ້ອຍໜຶ່ງ. ຈັບຫັກເຄິ່ງກາງ ຫັກມາແນວນີ້. ເອົາມີດຂ້າງຫຼັງມາຜ່ານີ້. ເອົາ ແຫກ ເບິ່ງ ແຫກໃຫ້ເບິ່ງ. ເດ້ ແກະແລ້ວ. ເປັນເນື້ອອັນເດ ເນື້ອອັນພໍດີແບບ ພໍດີກິນບໍ່ທຳ ຫຼືວ່າເຈົ້າມັກສຸກກວ່ານີ້? ຫຶ? ມັກແຂງໆ ສ່ຳນີ້ແຫຼະ. ອັນນີ້ມັນກໍ ແຕ່ວ່າກໍບໍ່ເຖິງວ່າກອບເນາະ ມັນກໍຍັງອັນພໍດີ. ບາງຄົນກໍຊິມັກນິ້ມໆແດ່ ເພາະວ່າມັນຊິລົດຊາດ ຖ້າມັນສຸກເກີນນະ ມັນຊິຫວານ ແລ້ວກໍຫອມ ກິ່ນແຮງ. ບໍ່ແນ່ນະຈ໊ະ ອາດຈະ ຕໍ່ໄປອາດຈະເປັນພໍ່ຄ້າຂາຍທຸລຽນ. ແຕ່ພໍ່ໄປຮັບມາຂາຍຢູ່ ເຂົາໄປເອົາ ເພາະວ່າມັນຂາຍດີເດ້. ດຽວໃຫ້ເຂົາລູກຄ້າຊິອີ່ມກ່ອນ. ແຕ່ຢູ່ບ້ານເຮົາມັນແພງເນາະ ຖາມວ່າຂາຍດີບໍ່ ຂາຍດີ ແລ້ວກໍບໍ່ຄ່ອຍມີຄົນຂາຍແຖວບ້ານ. ຖ້າຊື້ເປັນລູກມັນບໍ່ຄ່ອຍຄຸ້ມດອກເນາະ ຖ້າຜູ້ໃດສັ່ງ ສ່ວນໃຫຍ່ຄົນບອກວ່າມັນຖືກ ພໍຊື້ມາແລ້ວກໍກິນບໍ່ໄດ້. ຖ້າຊື້ເປັນແພັກນີ້ນະ ເລືອກເອົາເລີຍ ຢາກໄດ້ແບບສຸກ ແບບນິ້ມ ແບບນ້ອຍ ແບບໃຫຍ່. ຊິຄົບແພັກ ໂອ້ຍ. ກຳລັງໂພສຂາຍຢູ່ນະຈ້າ ມີຄົນຈອງໄວ້ແລ້ວເດ້ເນາະ. ເອີ ພະລາຈອງອັນໜຶ່ງ. ເຈ້ພະລາຈອງແພັກໜຶ່ງ ເພິ່ນເອົາແພັກໃດລະ ແພັກ 400 ຫຼື 300? ບໍ່ໄດ້ບອກລາຄາ ຍັງບໍ່ໄດ້ຖາມວ່າຊິເອົາຕົວໃດ. ຟາດອັນນີ້ໂຄດອັນນັ້ນໃຫ້. ຂາຍຈ້າຂາຍ ກໍບໍ່ໄດ້ມີແຕ່ອັນນີ້ພີ່ນ້ອງ ຂະໜົມເພິ່ນກໍເອົາມາຫຼາຍ ຄັນແມ່ນອັນເພິ່ນມີລົດໃຫຍ່ຄືໝູ່ ເພິ່ນຊິເອົາມາເຕັມກະບະພຸ້ນລະ. ອັນນີ້ມໍເຕີໄຊເດ້ ໄປລະເທື່ອກໍຈົນຫິ້ວບໍ່ໄດ້. ຂະໜົມເນາະ ຂະໜົມທອງມ້ວນ ຫຼາຍແຮງ ຂະໜົມປັງ ຂະໜົມປັງມີທຸກໄສ້ທຸກໜ້າ. ອັນນີ້ຂະໜົມທອງມ້ວນນີ້ແຊບ ອັນນີ້ຈະເປັນໂຕກຽວນະຈ້າ 5 ບາດ 5 ບາດຈ້າ. ອັນນີ້ 10 ບາດບໍ່? ໂດຍ ອັນນີ້ 10 ບາດ ອັນນີ້ 10 ບາດເຈົ້າ. 10 ບາດ ອັນນັ້ນນະ ອັນນີ້ 5 ບາດ ອັນນີ້ 5 ບາດ 5 ບາດ. ມີເຍອະແຍະ ມີທຸກໄສ້ ໄສ້ເຜືອກ ໄສ້ແຢມ. ແຊບເດ້. ຂ້ອຍມັກກິນເມື່ອກ່ອນ ທຸກຄັ້ງ ກໍຈະມີແບບ ໄສ້ເຜືອກ ໄສ້ມະພ້າວ ໄສ້ໃບເຕີຍ. ອັນນີ້ໜ້າກິນມາກ ໄສ້ຫຼາຍແຮງ 5 ບາດເອງເລີຍ. 5 ບາດນະຈ້າ ບໍ່ໄດ້ຂາຍແພງພີ່ນ້ອງ 5 ບາດ. ຂາຍຖືກຂ້າມໂຂງມາ. ບໍ່ແມ່ນໄດ້ກິນຖົງລະບາດໄດ້ຢູ່ບໍ່ ຫຼືບໍ່ໄດ້ ຫຼືໄດ້ແພັກລະ 10 ບາດ. ອັນນີ້ຈະແຊບ ມັນເປັນອັນນີ້ນະ ທອງມ້ວນນະ ມັນແຊບເດ້ ມັນຈະຫອມມັນ. ສະຫຼຸບກິນເບິດຜູ້ດຽວບໍ່ ຖາມດຽວນີ້ ຫຶ? ບໍ່ເບິດ ຍັດ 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 ບໍ່ເບິດ. ຂອງແທ້. ນ້ອງທຳບອກວ່າທຸລຽນ ຄະແນນເຕັມ 10 ໃຫ້ 10 ເອີ ຜ່ານນະຈ້າ. ແນວມັນບໍ່ໄດ້ປຸງລົດເລີຍເນາະ. ປຸງມາແລ້ວ ປຸງມາແຕ່ຕົ້ນ ຜູ້ກໍວ່າ 100 ແລ້ວ. ສຳລັບຂ້ອຍນະ ເຮົາຊື້ມາແລ້ວໄປແຊ່ເຢັນໆ ເອົາມາກິນ ແຊບ ແຊບ. ສຳລັບຄົນທີ່ມັກທຸລຽນພີ່ນ້ອງ ລຸງເລີນນີ້ລາວກິນກັບເຂົ້າເນາະ. ບາງຄົນນີ້ທີ່ເຂົາບໍ່ມັກນະ ເຂົາວ່າມັນເໝັນເດ້. ຄຸນຍາຍຜູ້ໜຶ່ງລາວໄດ້ກິນ ລາວຈົນແທບຊິອ້ວກອອກ ລາວວ່າມັນເໝັນ ລາວບໍ່ກິນບໍ່ຫຍິບເນາະ. ອາຫານການກິນກໍຂຶ້ນຢູ່ກັບຄົນ ຢູ່ກັບຜູ້ມັກ. ຜູ້ມັກນະໄດ້ກິນມັນກໍ ໂອ້ຍ ມີແຮງເດ້ ບໍ່ໄດ້ກິນກໍໄດ້ກິນກໍມີແຮງ ເນາະ. ອາຫານບາງຢ່າງບໍ່ແມ່ນວ່າຊິມີຄົນມັກສະເໝີໄປເດ້ ບາງຢ່າງທີ່ຄົນບໍ່ກິນເຂົາກໍບໍ່ມັກເນາະ. ຕໍ່ໃຫ້ແພງສ່ຳໃດກໍຕາມ ໃຫ້ຟຣີເຂົາກໍບໍ່ກິນ. ນັ້ນແຫຼະພີ່ນ້ອງจ๋າ ມາຮອດນີ້ກໍຊິຂໍເກັບພາບບັນຍາກາດໄວ້ພຽງເທົ່ານີ້. ມື້ນີ້ກໍນ້ອງທຳຣີວິວໄປສອງຢ່າງເນາະ ເຂົ້າຫໍ່ສາຫຼ່າຍ ແລ້ວກໍທຸລຽນ. ຫຼັງຈາກນັ້ນກໍຈະຄວັກກະເປົາຈ່າຍເອງ ຈ່າຍມາ ເອົາ ຫັກເງິນເດືອນເດີ.